ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། ཏེ་ནེ་ང་དང་ད་མདང་ནེ་དགེ་སློང་མ་དཔལ་མོའི་རྣམ་ཐར་ཞུས་ཚར་ཞུས་པ། ད་དེ་རིང་ང་དང་ཏེ་ནེ་ཕོ་སྟོད་ཏེ་ནེ་དགེ་སློང་མ་དཔལ་མོའི་མཛད་ཁན་ནི་ཏེ་ནེ་ང་དང་འཕགས་པ་ཐུགས་རྗེ་ཆེན་པོ་ཏེ་ནེ་ང་དང་བསྟོད་པ་ཕོ་སྟོད་ཏེ་ནེ་ང་དང་གཉིས་ཀ་ཞག་ག་ཚིག་གཉིས་གསུམ་རེ་ཅོས་སེ་ཉུང་ཉུང་ཅིག་ཅོས་སེ་ཞུ་ཅེས་ས་ཟུག་ཅོ་ཞུ། ཞུས་པ་ཏེ་ནེ་ཡི་གེ་ཏོ་ངས་སྐུ་པར་དང་པོ་ང་དང་ཚང་མ་ཐུགས་རྒྱུས་ནོག། འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་བཅུ་གཅིག་ཞལ། ཏེ་ནེ་གཉིས་པའི་ཀ་དེ་རིང་ང་དང་ཏེ་ནེ་ཞུ་ཅེས་ཅན་ནི་ཕོ་སྟོད་དི་ཚིག་པོ་ངས་ཡི་ཀ་རྟགས་ཤིག་བཏང་སེ་ན་བཀལ་ཏེ་ཡོད། ཀ་བོ་ཀ་ལར་ཏེ་ནེ་ང་དང་བུ་ལོན་ཀ་ལར་ཙོགས་ཤིག་འདུག་ལེ། ད་ཉེ་ཞ་གཟིགས་སེན་ཏེ་ཀ་ནེ་ཚིག་གསུམ་ཀ་བོ། ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ་ཞུས་སེ་ཏེ་ཚིག་གསུམ་པོ་ཏེ་ནེ་འགྲེལ་བཤད་མདོར་བསྡུས་ཤིག་ཅོས་སེ་ཞུ་ཞུ། ཏེ་ནེ་ང་དང་དང་པོ་ཏེ་ནེ་ཡི་སྤྱི་བཏང་ནེ་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ། ཐུབ་པའི་རྒྱལ་མཆོག་བསྟོད་ནས་འགྲུབ་པར་མཛད་པ་པོ། འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ་ཞུ་ཁན་པའི་ཚིག་ཀ་བོ་ང་དང་དྲུག་ཞིག་འདུག་ཞུ། ཏེ་ཚིག་དྲུག་པོའི་ཏེ་ནེ་ང་དང་ཅི་ནོག་ཞུ་ན་འཕགས་པ་ཐུགས་རྗེ་ཅན་ཏེ་ནེ་སྤྱན་རས་གཟིགས་ཀ་ཏེ་ནེ་ང་དང་བསྟོད་པ་མདོར་བསྡུས་པ་ཞུ་ནོག། ཏེ་བོ་བསྟོད་པ་མདོར་བསྡུས། ཏེ་ནེ་ཏེ་སྟིང་ཏེ་ཡོག་ནེ་བ་འཇིག་རྟེན་གསུམ་གྱི་མགོན་པོ་མཆོག་ལ་བདེར་གཤེགས་དཔག་མེད་སྐུ་ཚེ་ཀུན་བཟང་འཛིན་པ་པོ་ཞུ་ཁན་ནི་ཏེ་ནེ་བསྟོད་པ་རྒྱས་པ་ཞུས་སེ་ན་ཧ་ལ་ལེ། ཏེ་ཚིག་དྲུག་པོ་ཏེ་ནེ་ང་དང་བསྟོད་པ་མདོར་བསྡུས་ཞུ་ནོག། ཞུས་པ་ད་ཏེ་ནང་ནེ་ཏེ་ནེ་ང་དང་དེ་རིང་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ་ཟེར། ཨོཾ་ཞུ་ན་ཅི་ད་ང་དང་ཆོས་ཀྱི་སྒོ་བཀྲ་ཤིས་པའི་ཚིག་དང་ཏེ་ཚང་མ་མང་པོ་ཞིག་འཇུག་ཅེས་ཡོད་ཀྱག། ཏེ་མན་པ་ཏེ་ནེ་ང་དང་ཨོཾ་མེ་ཀ་ཨ་ཨོ་མ་ཞུས་ཏེ་སྐུ་གསུང་ཐུགས་ང་དང་འཇུག་ཅེས་སང་ཅི་ཡིན་ན་འདུག། ཅི་དང་ཆོས་སི་སྒོ་ཚོགས་པ་ཏེ་ཚོ་ཡོང་འདུག་ཞུ། ཏེ་ན་ཅི་དང་འགྲེལ་བཤད་མང་པོ་ཞིག་ཞུ་ཅེས་འདུག། ད་ཏེ་ཀ་ཞུན་འདུག་ན་མང་པོ་ཆ་ཅེ་ན། ད་ཅི་ཡིན་ན་ཏེ་ནེ་ང་དང་འཕགས་པ་ཐུགས་རྗེ་ཅན་གྱི་སྐུ་གསུང་ཐུགས་གསུམ་མ་ཏེ་ནེ་བསྟོད་པ་ཞུ་ན་ད་ཅིའི་ཆ་ནེ་ཏེ་ཟུག་ཞིག་ཏེ་མན་པ་བཀྲ་ཤིས་པའི་ཚིག་ག་འཇུག་ན་ང་དང་འགྲིག་ཏོ། ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། ཏེ་ནེ་ཨོཾ་འཇིག་རྟེན་མགོན་པོ་ཞུ་ཅི་དང་འཇིག་རྟེན་ཞུ་ཁན་པོ་ཁྱེར་ཏེ་ན་ང་དང་སྲིད་པ་ཞུ་ཁན་འཇིག་རྟེན་ཞུ་ཁན་ནི་དོན་དག་ཙོགས་ཙོགས་ཡོང་དོ། ཡིན་ནའང་ཏེ་ནེ་ང་དང་འཇིག་རྟེན་མགོན་པོ་ཞུ་ཁན་ཞུ་འཇིག་རྟེན་པོ་ཏེ་ནེ་ང་དང་འགྲོ་བ་ཏེ་ནེ་རིགས་དྲུག་དང་སྐྱེ་གནས་བཞི་ཞུས་ཏེ་ང་དང་ཡོད་ནོག། ཏེ་ནེ་འགྲོ་བ་རིགས་དྲུག་ཏེ་ནེ་ང་དང་བདེ་འགྲོ་གསུམ་ངན་འགྲོ་གསུམ་ཞུས་ཏེ། ཏེ་ནེ་བདེ་འགྲོ་གསུམ་མ་ལྷ་མི་ལྷ་མ་ཡིན། ཏེ་ནེ་ངན་འགྲོ་དམྱལ་བ་ཡི་དྭགས་དུད་འགྲོ་ཞུས་ཏེ་བདེ་འགྲོ་གསུམ་དང་ངན་འགྲོ་གསུམ་ཞུས་ཏེ། འགྲོ་བ་རིགས་དྲུག་ཏེ་ནེ་སྐྱེ་གནས་བཞི། མངལ་སྐྱེས་དྲོད་གཤེར་ལས་སྐྱེ་བ་སྒོང་སྐྱེས་རྫུས་སྐྱེས་ཞུས་ཏེ་སྐྱེ་གནས་བཞི་ཞུ་རོ། འོ་ད་འགྲོ་བ་བཞི་དང་སྐྱེ་གནས་བཞི་བསྡུས་པ། ཡང་ན་ང་དང་ཡང་འཇིག་རྟེན་ཞུ་ཁན་པོ་ཏེ་ནེ་ང་དང་འོ་ད་ཏེ་བོ་ཞུ་རོ། འོ་ད་ཏེ་ཟུག་ཤིག་ང་དང་འཇིག་རྟེན་མགོན་པོ་ལ་ཕྱག་འཚལ་ལོ། མགོན་པོ་ཞུ་ན་སྐྱབས་སྟོན་པ་པོ་མགོན་སྐྱབས་མཛད་ཁན་ནི་ཞུས་ཏེ་ན་ལ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། མགོན་སྐྱབས་མཛད་ཁན་སྐྱབས་མཛད་ཁན་ཏེ་ནེ་འཕགས་པ་སྤྱན་རས་གཟིགས་ཐུགས་རྗེ་ཆེན་པོ་ཉེ་རང་ང་ཏེ་ནེ་ང་ཞའི་ཕྱག་ཕུལ་ལ་ཞུས་ཏེ། ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ། ཨོཾ་ཞུ་ཅེ་ན་དག་ས་བཀྲ་ཤིས་པའི་ཚིག་དང་ཏེ་བོ་འཇུག། འཇིག་རྟེན་མགོན་པོ་ཞུ་ཅེ་ན་མཉམ་པོ་དག་ས་ཞུ་ཁན་ཚོ་སྐྱེ་གནས་འགྲོ་བ་རིགས་དྲུག་དང་སྐྱེ་གནས་བཞི་ཡིས་བསྡུས་པའི་འགྲོ་བ་སེམས་ཅན་ཐམས་ཅད་ཀྱི་མགོན་སྐྱབས་བླ་མ་དམ་པ་བླ་ན་མ་མཆིས་པ་ཏེ་ནེ་འཕགས་པ་ཐུགས་རྗེ་ཆེན་པོ་ཉེ་རང་ང་ཞའི་ཕྱག་འཚལ་ལ་མཆོད་པ་ཕུལ་ལ་ཉེ་རང་ང་ཞའི་གུས་པས་འདུད་ད་ཞུས་ཏེ། ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ་ཞུས་ཏེ། འཇིག་རྟེན་བླ་མ་ཞུ་ཅེ་ན་འཇིག་རྟེན་པོ་ཡང་དག་ས་ཞུ་ཁན་ཚོ་ང་དང་འགྲོ་བ་རིགས་དྲུག་དང་སྐྱེ་གནས་བཞི་ཡིས་བསྡུས་པའི་ཏེ་ནེ་སེམས་ཅན་ཐམས་ཅད་ད་འོ་ད་ཏེ་ཚང་མའི་བླ་མ་བླ་མ་ཞུ་ན་ཏེ་ཚང་མ་འགྲོ་བ་རིགས་དྲུག་དང་སྐྱེ་གནས་བཞི་ཡིས་བསྡུས་པའི་སེམས་ཅན་ཐམས་ཅད་ལ་ཏེ་ནེ་མཐོ་རིས་དང་ཐར་པའི་གོ་འཕང་སྟན་ན་མཛད་ཁན། མཐོ་རིས་དང་ཐར་པའི་གོ་འཕང་ཁྲིད་ད་མཛད་ཁན་སྐྱོད་པ་ས་ན་བླ་མ་ཞུས་ཏེ་ན་འཇིག་རྟེན་བླ་མ་ཞུས་ཏེ་ང་ཞ་འཇིག་རྟེན་པ་ཚང་པའི་བླ་མ་སུ་འཕགས་པ་སྤྱན་རས་གཟིགས་ཉེ་རང་བླ་མ་ཅིག་པའི་ཞུས་ཏེ་ན་ཞུ་ན་ཁོང་ང་དང་ཐུགས་རྗེ་བྱིན་རླབས་ཀྱིས་ཏེ་ནེ་ཁོང་ང་དང་ཏེ་ནེ་མཐོ་རིས་དང་ཐར་པའི་གོ་འཕང་འོ་ད་ང་དང་སྡུག་བསྔལ་ལས་སྐྱབས་པ་མཛད་ཁན་སྐྱོད་པ་ས་ན་བླ་མ་ཞུས་ཏེ། ཏེ་ནེ་འཇིག་རྟེན་བླ་མ་ཞུ། སྲིད་པ་གསུམ་གྱི་བསྟོད་པ་པོ། འཇིག་རྟེན་བླ་མ་ཉེ་རང་ང་སྲིད་པ་གསུམ་གྱི་ཏེ་ནེ་ང་ཞའི་བསྟོད་ད་ རྒུད་པའི་དུས་ད་དེ་སྲིད་པ་གསུམ་ཞུ་ན་ས་འོག་ས་སྟེང་ས་བླ་ཞུ་སྟེ་དེ་བོའང་གོ་ཅེས་ཡོད་ཀྱག། སྲིད་པ་གསུམ་མ་ཡང་ང་དང་འདོད་ཁམས་གཟུགས་ཁམས་གཟུགས་མེད་ཁམས་ཞུས་ཏེ་དེ་གསུམ་མ་ང་དང་སྲིད་པ་གསུམ་ཞུས་ཏེ་ང་དང་གོ་ཅེས་འདུག། དེ་སྲིད་པ་གསུམ་མི་ནང་འདུས་ཀ་ནས་དེ་ནས་སེམས་ཅན་ཐམས་ཅད་ཀྱི་ང་ཞེ་ཉེ་རང་གུས་པས་འདུད་ད་ཕྱག་ཕུལ་ལད། ཉེ་རང་ང་ཞེ་བསྟོད་པ་ཕུལ་ལད་ཞུས་ཏེ་ན་འཇིག་རྟེན་བླ་མ་སུ། འཇིག་རྟེན་བླ་མ་འཕགས་པ་སྤྱན་རས་གཟིགས་ཉེ་རང་འཇིག་རྟེན་བླ་མ། སྲིད་པ་གསུམ་གྱི་བསྟོད་པ་པོ་འཇིག་རྟེན་བླ་མ་འཕགས་པ་སྤྱན་རས་གཟིགས་ཉེ་རང་ང་ཞ་སྲིད་པ་གསུམ་དུ་གནས་པའི་འགྲོ་བ་སེམས་ཅན་ཐམས་ཅད་ཀྱི་ཉེ་རང་ང་ཞེ་གུས་པས་འདུད་ད་ཕྱག་ཕུལ་ལད། ཅི་ཕི་ཉེ་རང་ང་ཞེ་བླ་མ་བཞུགས་ཏེ་ཡིན། ག་ཟུག་གི་ཉེ་རང་ང་ཞ་སྐྱབས་པ་མཛད་ཐུག། ཉེ་རང་ང་ཞ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཁྲིད་ད་མཛད་ཐུག། ཉེ་རང་ང་ཞ་མཐོ་རིས་དང་ཐར་པའི་གོ་འཕང་ནང་ཁྲིད་ད་མཛད་ཐུག། དེ་སྐྱོད་པ་ས་ན་ཉེ་རང་ང་ཞེ་བླ་མ་ཡིན་ཞུས་ཏེ། འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ་ཞུས་ཏེ། ལྷ་ཡི་གཙོ་བོ་ཞུ་ཅེས་དང་ལྷ་ཡི་གཙོ་བོ་ཞུ་མཁན་པོ་བདུད་དགའ་རབ་དབང་ཕྱུག་ཞུ་མཁན་པོ་ལྷ་ཡི་གཙོ་བོ་ཞུ་རོ། ལྷ་ཡི་གཙོ་བོ་བདུད་དང་ལྷ་ཡི་གཙོ་བོ་སུ་ན་ཞུ་ན་བདུད། བདུད་སུ། བདུད་དགའ་རབ་དབང་ཕྱུག་ཟེར་མཁན་དབང་ཕྱུག་ཞུ་མཁན་པོ་ལྷ་ཡི་གཙོ་བོ་ལྷ་རྣམས་ཀྱི་གཙོ་བོ་དེ་ཁྱེར་ཏེ་ན་བདུད་དགའ་རབ་དབང་ཕྱུག་ཞུ་མཁན་ཟེར་མཁན་པོ་ལྷ་ཡི་གཙོ་བོ་ལྷ་རྣམས་ཀྱི་མཆོག་ཏུ་གྱུར་པ་ལྷ་རྣམས་ཀྱི་ནང་གི་རྒྱལ་པོ་ཙོགས་པོ་དེ་ཟུག་ཞིག་ཨ་ཟུག་འཇུག་ཏོ། དེ་སྐྱོད་པ་ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ་ཞུ་དོ། དེ་མ་ཚད་དེ་ནི་ང་དང་སྟོང་གསུམ་གྱི་བདག་པོ་ཞུས་སེ། སྟོང་དང་པོ་སྟོང་གཉིས་པ་སྟོང་གསུམ་པ་ཞུས་ཏེ་ང་དང་འཇིག་རྟེན་ཨ་ཟུག་སྲིད་ཅེས་དོ། དེ་ནི་སྟོང་གསུམ་གྱི་འཇིག་རྟེན་སྟོང་གསུམ་ཞུས་སེ་མང་པོ་སྲིད་ཅེས་དོ། སྟོང་གསུམ་གྱི་བདག་པོ་ཞུ་ན་སུ་ན་ཞུ་ན་ལྷ་ཚངས་པ་ན། དེ་མ་ཚད་བརྒྱ་བྱིན། འོ་ད་ང་དང་སྤྱི་དང་དྲེགས་པ་ལྷ་བརྒྱད་ཟེར་ཏེ་ང་དང་སྲིད་ཅེས་སུ་ཀྱང་དེ་ཚང་མའང་དེ་ནི་ང་དང་འོ་ད་ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ། འོ་ད་ལྷ་ཡི་གཙོ་བོ་བདུད་དགའ་རབ་དབང་ཕྱུག་དང་། དེ་ན་ཙོགས་སྟོང་གསུམ་གྱི་བདག་པོ་ཚངས་པ་དང་། དེ་ན་ཙོགས་བརྒྱ་བྱིན་དང་དེ་ལ་སོགས་པ་ལྷ་རྣམས་ཀྱི་འཇིག་རྟེན་གྲགས་པའི་ལྷ། དེ་ནི་ང་དང་ཡི་འཇིག་རྟེན་ནི་ན་འཇིག་རྟེན་པའི་ཚང་མ་དེ་ནི་དྲག་པོ་སྲིད་ས་ལྷ་དེ་ཟུག་ཚང་མ་དེ་སེ་གཙོ་བོ་དེ་ནི་དེ་ཚང་མའང་ཉེ་རང་གུས་པས་འདུད་དུ་ཕྱག་ཕུལ་འདུག། དེ་ཚང་མའང་གཙོ་བོ་དེ་བདུད་དགའ་རབ་དབང་ཕྱུག་ན་དེ་བའང་ཉེ་རང་གུས་པས་འདུད་དུ་ཞུ་ཅེ་ན་ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ། བདུད་ཚངས་པ་དེ་འོ་ན་ཉེ་རང་བསྟོད་པ་ཕུལ་འདུག། ཉེ་རང་ཕྱག་ཕུལ་འདུག། ཅི་ཕི་ལྷ་ཡི་གཙོ་བོ་བདུད་དང་ཚངས་པ་དེ་ཚང་མའང་བདུད་ཚངས་པ་དགའ་རབ་དབང་ཕྱུག་ལ་སོགས་པ་དེ་ནི་འཇིག་རྟེན་དྲེགས་པའི་ལྷ་བརྒྱད་ལ་སོགས་པ་དེ་དག་ཐམས་ཅད་ཀྱང་མཐུ་དང་ནུས་པ་རྫུ་འཕྲུལ་དེ་ནི་ཁོང་རྣམས་མ་ང་ཅན་ཐོགས་པ་མེད་པ་ཡོད་ནའང་དེ་ནི་ཁོང་ཀུན་སྡུག་བསྔལ་ནས་བྲལ་མ་ཐུབ་པ་འདུག། འཁོར་བ་གནས་ཏེ་འདུག། དེ་གནས་པ་ས་ན་ཁོང་རང་ངོ་ནང་འཁོར་བ་ནས་ཐར་ཅེས་སི་ཕི་འཕགས་པ་ཐུགས་རྗེ་ཆེན་པོ་ཉེ་རང་ང་བསྟོད་པ་ཕུལ་འདུག། ཕྱག་ཕུལ་འདུག། གུས་པས་འདུད་དུ་ཞུས་ཏེ། ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ་ཞུས་ཏེ། འོ་ད་དེ་ཚིག་གསུམ་པོ་ཡི་གེ་ཏོ་ངས་རྟགས་དང་སེ་བཀལ་ཏེ་ཡོད། དེ་འོ་ན་ག་ལ་དེ་འོ་ད་དེ་ང་དང་སྐྱོད། ཨོཾ་འཇིག་རྟེན་མགོན་པོ་ལའང་ཕྱག་འཚལ་ལོ། འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ་ཞུས་ཏེ། དེ་འོ་ལྷ་ཡི་གཙོ་བོ་བདུད་དང་ཚངས་པ་ཐུབ་པའི་རྒྱལ་མཆོག་སྟོན་ནས་སྒྲུབ་པ་མཛད་པ་པོ། འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ་ཞུ་མཁན་པོ་ད་ཅི་ཞུ་མཁན་ཚོ་དེ་ཚིག་དྲུག་པའི་ཅི་ནོ་ཞུ་ན་དེ་ཚིག་ལྔ་དོ་ལྔ། འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་ཚིག་ལྔ་བོའི་དེ་ནི་ཅི་ནོ་ཞུ་ན་དེ་ནི་འཕགས་པ་ཐུགས་རྗེ་ཅན་སྤྱན་རས་གཟིགས་ཀ་ང་དང་བསྟོད་པ་མདོར་བསྡུས་པ་ཞུས་ཏེ་ན། དེ་ནི་དེའི་ནང་ནས་དེ་ནི་དག་ས་ཞུ་མཁན་ཚོ་དེའི་ནང་ནས་དེ་རིང་ང་དང་ཚིག་ཀ་བོ་གསུམ་པ་ང་དེ་ཨ་ཟུག་ཞིག་ཞུས། འོ་ཚིག་འོ་ནང་ན་ཚིག་གསུམ་པོ་ང་དང་ཡི་ག་འགྲེལ་བཤད་ཉུང་ཉུང་ཅིག་བཅོས་སེ་ཞུས། དེ་ནི་ང་དང་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ་ཞུས། དེ་ནི་འུ་ཟུག་ཞིག་ཡིན། དེ་ནི་ཉུང་ཉུང་བཅོས་སེ་ཞུ་ཅེས་ཡིན། ཅི་ཕི་ཞུ་ན་དང་ནི་ཡི་ག་ང་ཅག་སྤེ་ར་སྐྱོད་ཅེས་ཟེར་ན་ཉུང་ཉུང་བཅོ་ན་དེ་ནི་མི་ཡུན་སན་ཅེས་ཟེར་ན་བདེ་མོ་སྐྱོད་འདུག། སན་ཅེས་ཟེར་ཨ་ཟུག་ཡང་ཆ་རུག། དེ་མ་མང་པོ་ཨ་ཟུག་བྱས་ན་ཁག་ཅིག་ག་ཌའུན་ལོཌ་ཆ་ཅེས་དང་ཁག་ཅིག་ཉན་ཅེས་ཟེར་ན་ཨ་ཟུག་ཡང་ཆ་རུག། དེ་སྐྱོད་ཉུང་ཉུང་བཅོས་སེ་ཞུ་ཅེས་ཟེར་ཨ་ཟུག་ཞིག་ཡིན། དེ་ཚང་མ་ལ་ཐུགས་རྗེ་ཆེ་ཞུ་ལེ།